แกเตียรอกูมนาธีมีมโหติมีมนาธีมีเตียนาปริตติกะพะยันเตียตังกายรณามิยะ 2026ခုနှစ်6လပိုင်းကျော်လဆယ်ရက်ဘုဒ္ဓဟူးနေ့ညတွင်ရန်ကုန်မြို့ဘီမြို့နယ်မော်ဘီမြို့အောက်ဝင်းနှောင်းချီပါဓမ္မဒုဒ္ဒဇေတဝန်တော်ရဆေကနာရမကျောင်းတိုက်ကြီးအတွင်စီရင်ကျင်းပတဲ့တရားပွဲပေါ့ဒီဓမ္မတပင်ပေါ့ဘာဝနာတရားတော်ကိုပညာရအမြင်ဖြင့်လေ့လာခြင်းအပိုင်း86ရောက်သွားပြီကဲတရားပွဲကြီးကိုတရားတော်မြတ်ကိုဘုရားတရား ဖျားရှင်ကိုရောမြတ်ကြီးအနမောတ္တသအစခြေတဲ့မဟာပဏာမဖျားရှိခိုးကြီးနဲ့ရှိခိုးပြီးတော့ဖွင့်လိုက်စလိုက်ကြရအောင်နမောတတဗေကဝါတောအရဟတောတမ္မာတံဗုဒ္ဓတာနမောတတဗေကဝါတော อรหัตโตตัมมาตังพุทธัตตาตาตุตาตุตาตุดุมีภิกขุอิธัมมาวิสสะภากิยาวิสสะสะวิสสะภากิยาสะวิสสะภากิยาติวิสสะตัมยุตตะธัมมาอติญญาสวนอาติสิทธะสวนอาติ นมโยบ่นี่ตมถะอัธุพุวิปัตตนาอัธุพุอติญญาสวนอาปัญญาเนี่ยอัธุเองยะเลยวิปัตตนาอลุลุกออกมาบ่ตมะดิสวนอาสิทธะกองสิทธะสวนอาเนี่ยอัธุเองยะเลยตมถะอลุอัธุออกมาบ่มะนุอลุบาวนาอลุสุดาอัธุออกมาบ่อัธุเพเนี่ยတော့ဖြစ်မှာလားอัธุเนี่ยခါမှာกายကံเนี่ยอัธุมาแล้ววสีกันเนี่ยอัธุมาแล้วมโนกันเนี่ยอัธุมาแล้ว ကံနေနဲ့အာထုတ်မှလားဇန်နေနဲ့အာထုတ်မှလားညံနေနဲ့အာထုတ်မှလားလို့ပြောရင်ညံစွမ်းအာရအောင်ကံနေရတော့အထောက်ပံ့ပေးခဲ့တာပေါ့လေထိုက်တဲ့တယ်လို့ညံနဲ့ပဲအာထုတ်ရမှာဇန်စိတ်စွမ်းအာဇန်စွမ်းအာတမာတိစွမ်းအာရအောင်လည်းပဲစိတ်သက်စွမ်းအာနဲ့အာထုတ်ရမှာအဲ့တော့မိမိတို့ဝိပဿနာအလုပ်အာထုတ်ခြင်းနဲ့ ธรรมธาตุอาไม่ทุจฉิมุดิโลတော့မဖြစ်စီခြင်းธรรมธาตุอาထုတ်ခြင်းနဲ့วิปัตตนาတော့อาไม่ทุจฉิมุดิโลတော့မဖြစ်စီခြင်းဘာဖြစ်လို့တော့ဆိုတော့ကုဘဝဘဝကကြုံရတဲ့ဘဝတွေဘုရားဘာသာအနေနဲ့ဘဝတိုင်းဘဝတိုင်းမှာလောက်ခဲ့ပြောခဲ့ကြံခဲ့တာတွေရှိတယ်အဲ့ဒါတွေမိမိတို့မှာအဲ့ဒီတတ္တိတွေကလိုက်လိုက်ပါလာတယ်ကောင်းတဲ့တတ္တိတွေလိုက်ပါလာတယ် မနေ့ရပဲကြည့်ဟိုပြောစကားနားမထောင်နဲ့ပြောဖို့ဆိုဖို့ခဲရင်ပြောလဲဆိုလဲမရှိတယ်ပြောရဆိုတာခက်တဲ့ယတိဟာခုဘုရားရှင်ကိုရောမြတ်ကြီးနဲ့တွေ့တဲ့ဘဝရောက်တဲ့ထီကိုပြောရဆိုတာခက်တယ်လေဒါပေမဲ့မနေ့ကအဲ့ဒီတရားဟောအပြီးမှာတော့အဲဒုပ္ပဇာကသူ့ဝဆအဖြစ်သွားတယ်ပေါ့လေတံခွေကရတော်လို့နေမှာပေါ့အတိတိုးသွားတာပေါ့လေ အသည့်တိုးသွားတာပေါ့လေအသည့်တိုးသွားတာပေါ့။အော်ငါကြည်တန်းခိုးအင်္ဂရေကတိခါရမယ်ဟာတိခါလိုင်းပြီးတာရည်တဲ့ငိုဝါသေးတဲ့မြို့ဦးနဲ့ဦးတော်သေးအခုကြမှာဖယားနဲ့တွေ့ပြီးအဆုံးမရလို့ပြန်တွေ့ပြီးတော့ဟိုဘက်ယတိယတကိုးရှိဟိုဘက်ယတိယငါဘောသာမေတ္တာမထိုင်ဒါတရားတွေလည်းပုံရင်ပေါ်မှာပေါ့လေအဲ့ဒီတရားနာတဲ့အခါမှာပြောရဆိုရခက်တဲ့ဘဝကနေဖယားတရားဟောပြီးတော့ပြောရဆိုရလွယ်သွားတယ်လို့တ
Di dia na biro. Di dia we mala. Tentu nuan palagere hari. Adi dia nebe. Pianglu yamali, pianglu yamali, pelu yamali. Ramu itu tematawe antu me, wiwadanawe antu me, tematawe antu busura. Ku bawa bawa ga, pala gede, acing kau mana,
ปานลาเกเรวาทนาก็ใช้ตะหลุเปียวบ่เลยสไรค์ขอมนะวาทนาก็เนี่ยมาสกาก็ใช้ตะหลุตรงไหนบ่ปานลาได้ตัตติฤทธิ์ดิเอ้ไอ้ตัตติบ่มาเบหาอาตาตะเลเบหาอาเนตะเลถ้าเราจี้อ่ะมาบ่เลยอะกูเตียนเปียวลาเกเรโคลาเกเรคุณนี่ก็จ่าတော့อนันตะทิฐิเนี่ยมูลาติฐิดาผะเนี่ยตะทิตะทิจีเนี่ยตะทิตาเนี่ยดิ ဘဝပြောင်းသွားတယ်ဘဝပြောင်းသွားတယ်ဒါတို့တော့ဆုံးမိလိုက်တယ်နိအဖေနေရာဝင်မလားတားနေရာဝင်မလားဝင်ကြည့်စမ်းဝင်ကြည့်ကြတယ်တားတားနေရာဝင်ကြည့်တော့ဒီအဖေကိုလက်ခံမလားအိမ်မော်တင်မလားစသည်အဖြစ်ဟောအဖေနေရာဝင်ကြည့်တော့ကိုယ်စိတ်နဲ့ကိုယ်ဝင်ကြည့်ကြတာလေ ကိုမနေ့ကကြတော့ဖုံဖုံပြောတယ်ဒေဝီလာယသိနဲ့နရဒာယသိဒီယသိနှစ်ပါးဘသူနေရာဝင်ကြည့်မလဲလို့မဝင်ခိုင်းဘူးနော်မဝင်ခိုင်းဘူးနော်ဘာဖြစ်လို့မဝင်ခိုင်းတာတော့ဆိုတော့ဒေဝီလာပထမရောက်တဲ့သူနေရာဝင်လဲပဲသူစိတ်နဲ့သူတွေးပြီးသူမှတ်နေထင်ပါလေ นรรณะเยนอกยอกเตะดูเลยเวตุสิทธิ์เนี่ยตุตุยไปมั่นเนี่ยเทมมานี่อัศยะတော့อีนูก็တော့โหมาจ้ะတော့อภิเนี่ยต้าเนี่ยဝင်ပြီးတော့ဝင်ကြည့်ခိုင်းပြီးတော့အခုကြာတော့ဝင်မကြည့်ခိုင်းမဲ့ねအပြင်းကြည့်ခိုင်းတယ်ဆိုတော့ဒါတော့လူငယ်တွေအတွက်ပြောရင်တော့တချို့ကိစ္စကပြီးလေမယ်ဆိုရင်ဝင်ကိုချင်းစာကြည့်ပြီးတချို့ကိစ္စကပြီးလေမယ်ဆိုရင်အပြင်းကနေကြည့်ပြီး ဟုတ်လားရည်ရွယ်ချက်ကလည်းပြည်လေဖို့ပဲပြဿနာမတက်ဖို့ပဲအတင်းဝင်ခိုင်းတာလည်းမဟုတ်ဘူးအတင်းထွက်ခိုင်းတာလည်းဒါမဲ့သားတို့ကြတော့လူငယ်တွေဆိုတော့ဖုံးမှုမှာပါနဲ့ဟိုတာဖတ်နေရတော့ငါကျတော့ဝင်ကြည့်တဲ့အဖေပဲနေရတာတားပဲနေမလားပြောခဲ့တယ်လေဟုတ်တယ်မို့လားခုမနေ့ကယသိနှစ်ပါးကြတော့ပထမယသိနေရာဝင်မလားဒေဝီလာနေရာမှာဒုတိယယသိနေရာမှာဝင်မလား นรณยติเนี่ยมาตัววินไนดาเนี่ยสวินนี้น้องอ่ะปยตนาไม่ถูกเลวินนี้เนาะแหละปยตนาไม่ถูกดาบรู้บึกก็ตั่วดาโหนรณยติบึกก็ตั่วดานี่กูก็ปยตนาเยโลไม่ตั่วหินตัวเนี่ยบ่รู้เปียงไอ้ตรงเปียงอีตรงเปลี่ยนล่ะတော့แล้วเว้ยตัวบ่รู้เปลี่ยนเปียงเปลี่ยนตรงสรุป ဒီလိုဟာမျိုးဝင်ကြည့်လိုက်တာနဲ့ကိုအမှန်ကိုအမှန်ကိုအမှန်ဆိုတာတွေဖြစ်တာလေဒါကနရဏယသိဘက်မှာတကိုးရှိတဲ့ဘက်မှာနေတာဟုတ်ဘက်ကဒေဝီလာယသိဘက်ကပြောပြန်တော့အဲသူလွတ်လွတ်လပ်လပ်အဲ့အောင်လုံးငါဆွေအိပ်ပေးတာလေသူညအပေါ်သွားတဲ့ဘာမှကိုမမသိပဲဘယ်တညာလေးမြတ်ဘာအပေါ်သွားမှာတော့သူတို့တွေ့သူမှမှာပဲလေ ဘာဖြစ်လို့ကိုယ်ဝင်လိုက်တာဟုတ်ကိုယ်ဝင်လိုက်တာကဲထားပါပထမတစ်ခါမင်းငါစပင်တက်နေရသလားမူတောင်းမှန်ပါလေဒါကျွန်တော်အပြစ်ပါကျွန်တော်အပြစ်ပါဆိုတော့အေးပြီးပြီလေကိုယ်ရွှေ့တယ်လေရွှေ့တာတော့အသာလေးလှည့်ရွှေ့တော့မကဘူးသူနောက်တစ်ခါလာရင်ခြေထောက်မတိုက်အောင်ကိုအောက်ကိုခေါင်းနှလုံးစာလောက်ရွှေ့လိုက်တာလေအဲ့ကြမ်းလေဘေးကိုတီးပြတော့တော့ ကိုယ်ကိစ္စတစ်ခုကြုံလာတဲ့ခံမှာတားတို့ကအထက်ဝင်ကြည့်မလားအပြင်းနေထွက်ကြည့်မလားဟုတ်လားအထက်ဝင်ကြည့်မလားအပြင်းနေထွက်ကြည့်မလားရှေ့ကပြောခဲ့ပါတယ်ရုပ်ရှင်ဇာတ်ကားတွေအကြောင်းရှေ့ကပြောခဲ့ပါတယ်ပွဲကားတွေအကြောင်းအခုတားတို့ကြုံလာတဲ့အကြောင်းရင်းမှာတားတို့ကိုယ်တိုင်ဆုံးဖြတ်တော့မယ်ဆိုရင် အထဲဝင်ကြည့်ဖို့အရေးကြီးတာလားအပြင်ထွက်ကြည့်ဖို့အရေးကြီးတာလားအကြည့်မှန်ဖို့အရေးကြီးတာဗျာဟမ်အကြည့်မှန်ဖို့ပေါ့ဘယ်ကြည့်ကြည့်အထဲပဲဝင်ကြည့်ကြည့်အပြင်ပဲထွက်ကြည့်ကြည့်အကြည့်ကိုယ်စိတ်နဲ့ကိုယ်ဆုံးဖြတ်လိုက်ရင်တော့အကုန်လုံးကဘယ်လိုမှာသွားနိုင်တယ်ပေါ့နော်အဲ့တော့ဟိုဘယ်လိုရမလဲကိုယ်စိတ်နဲ့ကိုယ်မဆုံးဖြတ်တာဒါမဲ့အဲ့ပေါ်မှာ အမြင်မှန်ဖို့လိုတာပေါ့အပြင်ကထွက်ကြည့်ပြန်တော့လေဆရာဦးဟိုရသေးနှစ်ပါးကိုကြည့်မယ်ဆိုရင်လေတကယ်တမ်းကျတော့ဟိုကျိန်စာတိုက်လို့သာဒ
ดีลุမျိုးတွေဖန်ပြီးသွားတာချိန်စာမတိုက်ခင်ထီရတော့သူဟာနဲ့သူအားလုံးကတော့မှန်ကြတာကြီးပဲချိန်စာတိုက်တာလည်းစိတ်ဆိုးလို့တိုင်လိုက်တော့စိတ်ဆိုးဒါလည်းအဲ့ကြောင့်မို့လေချိန်စာတိုက်တဲ့အချိန်ထီတာစိတ်ဆိုးလို့လုံးလိုက်တာဆိုတာလည်းအဲ့ထီလည်းမှန်တာပဲလေဖေဖေလေဘယ်နေနာစိတ်မဆိုးနဲ့လို့ပြောလို့လွယ်မလားဘယ်လွယ်မလဲစိတ်ဆိုးမှာဘောတနာလည်းတနာပါလေနင်းနဲ့နင်းခံရဆိုတော့လေဟုတ်တ
ตัวอเนกขันธ์เนาะตุบกะจิญอยู่ฮู้บกะจ่อเลยเน้นจินโลเน้นน่ะแลบ่ฮู้เบเนอ่แมตะแมดิโลผิดอย่างช่องปิ๊ดเนาะน่ะแมไอ้ปี้ตัวได้เฉยมาผิดเตไส้กามาพยายามน่ะผิดตาบ่เฮียเอ้อะนั่นบ่ตารุขุพุ่มๆเปล่าจินน่ะกะอตวินหวนมะล่ะอเปลี่ยนถั่วมะล่ะหุบพี่เนาะขุตารุดะลောက်ที่อไปคนเสร็จคอมปี้ตัวไปคุคนเสร็จมา ဘာဝနာတရားကိုပညာရအမြင်ဖြင့်လေးလာခြင်းဆိုလေးလာကြည့်တာပဲရှိသေးတယ်နော်ဘယ်ယသိမှန်နေဘယ်ယသိမားတယ်မပြောဘူးပုဂ္ဂိုလ်ကိုမထဲပါနဲ့စိတ်ဆိုးတဲ့အကြောင်းကြောင့်ဒါတစ်ချက်မှားတော့စိတ်မဆိုးနိုင်ပဲနေနိုင်ရင်တော့ပြီးပြီပေါ့ဟုတ်လားစိတ်ဆိုးပြီးတော့ကျင်းစာထပ်ဆိုလိုက်တော့ပူမားကုန်ရောဟိုယသိကြတော့ကျင်းစာဆိုတယ်သူကလည်းပဲ ไอ้มาเรดูขันบ่สรแล้วไล่ตีได้ดิเฮาเด้อะล่ะเลยตาเส้นซอตะမျိုးอยู่ไอ้สกาอีอ่ะจ้ะไอ้ฮ่าหมูบ่าตอบ่าใหญ่มาใหญ่มาสุตัวบ่าเปียไม่สู้ยินปี้ดาเว้ยแต่ตัวก็เลยกูมันนี่ไอ้มาเรดูขันบ่สรชินน่ะกูบอกดานี่แหละบ่าตัวเนี่ยเนาะผมมุเปียวได้เด้กูอแท้ဝင်จี้อ่ะมะล่ะอเปียဝင်จี้อเปียถั่วจี้อ่ะมะล่ะ ดังนั้นผมชี้หลุจีตุมาเสียตมะเมียไม่เงยดาก็ตมะทะสรอะแท้ก็ဝင်จีเด้วิปัตตนาสรอะเปลี่ยนอ่ะฉี่เด้หุล่ะนะตมะทะสรงาผิดอ่องลงมั้ยงาผิดอ่องลงมั้ยงาผิดอ่องลงมั้ยตมะทะก็วิปัตตนาบาผิดนี่ดาเลยพลุก้องใหญ่ตัวดาบ่ฮู้ตมะทะสรเลยที่แท้มาสึกก็ผิดตาโอ สิกโกเท้งหน่ายออจิ่นจั่นทายบาพี่ดอทาสิกผิดลามาออตัวกิบลุถาหน่ายมาบ่เพียดาตมะทาบ่วิปัตตนาจ้ะรออเปียอันนี่ถั่วจี้เฉยๆจ้ะรอดีผิดสินบ่มาอติเตียะโซเรญญ์ผิดตัวได้โซยิงวิปัตตนาดอทาบ่พุ่มๆมะนะกออนไลน์ละชาไปตะโลเวตะชู่ตะปิเตียเอลุเปียวยิงเปียวเนตะลงนะลงม้ายิงปี้มาส่องเปียวยิงตรุสิกมาบ่โอ้บลุคอมมะเลตรุแคชมะลงหน่ายอูดิอะกุตาเปียวเดตมะทาโซดาสิกแท้อ่ะดอทาผิดลาหกิบลุถาเด တိမ့်ထားတယ်ကိဘလောက်ကနေစတိုးလောက်သွားတယ်စတိုးလောက်လာနေတာအန်တလိုင်းတင်နေစီဖြစ်သွားတယ်အနုတ္တိယဖြစ်သွားတယ်အဲ့လိုကိဘလောက်ကတော့မဟုတ်ဘူးမနေ့ကကြုံလာတဲ့အကြောင်းပေါ်မှာစိတ်ဆိုးတော့မလားမနေ့ကစိတ်ဆိုးတာနဲ့ပတ်သက်တဲ့အကြောင်းအရာလေစိတ်ဆိုးတဲ့နဲ့ဆိုတာမျိုးပုံဝတ္ထုကြီးဖြစ်နေတာလေဟုတ်တယ်မလားအဲ့စိတ်ဆိုးတဲ့ဟာအတ္တတိယအမှန်တည်းကြီးမထားနေတော့ โอ้ตูเลยไปกู้หัวปิ๊ดโตตูตูเนี่ยกูဝင်จี้ไล่เลยกูเนี่ยตูဝင်จี้ไล่เลยဝင်จี้เนี่ยไอ้ลูกที่ဝင်จี้ไล่โอ้ตูเลยไปอบอบมันนี่ไหนโตตั้วดาเวกูไอ้นี่มันไม่ติรู้บ่สู้ป่วยปี้เด้ดิตะตุเนี่ยกูဝင်จี้ดาดิหัวก็เลยไปอ๋อตูเปียงไอ้ดาไอ้ที่ဝင်เด้ดิอ่าน่ะฉันเอาอภิเษกป่ะฉันเอาอภิเษกป่ะสะเป็นแต่เน้นมีดาฉันเอามาเมียนรู้บ่ครับเนี่ยไม่ติรู้บ่ครับเนี่ยสรอก ဟုတ်တယ်လေမမြင်လို့ဟာတဲ့အမှတ်သေးချင်မကြီးနေတဲ့ဟိုပြောရအတွေးတစ်ခုပေါ်အဲ့ဒီလေဘင်းတက်နေတဲ့ဟိုရက်သေးရလဲကွာလို့နောက်ပထမတစ်ခါနင်းပြီးပြီလေဒုတိယတစ်ခါနင်းတော့နည်းနည်းပါးပါးသွားရင်နည်းနည်းပါးမှောင်လေးတော့ဆန်းပြီးတော့သွားပါလားလို့အတင်းကြီးဇွတ်ဇွတ်သွားလင်းပြတက်နင်းမှာအဲ့ရအတွေးဝင်သွားတယ်အခုဘာဖြစ်ပြီပထမတစ်ခါတော့သမင်နင်းပြီးတော့ဒုတိယလမ်းပြန်လာရင်တော့ ချက်တော့နင်းပြီးအောင်ရှောင်သွားပေမဲ့လေငါဒီပုံကနာကတော့သူသိမှာပဲလေဒီနားမှာအိတ်နေတာဘာဖြစ်ငါဖွက်ဖွက်လေးပေါ့လေဘင်းထိရင်တော့လေမျိုးနင်းတာမို့တော့နည်းနည်းလေးပဲတင်းယုံတော့ပဲဟဲ့ထိရဲ့ဟာဆိုလွတ်လိုက်မရဘူးလားလို့ကိုအတွင်းကကိုတွေးရင်တော့တွေးကြတယ်ပညာအမြင်နဲ့လေးလာတာအမှန်ဒီအပြင်ကနေထွက်ကြည့်တာနဲ့အတွင်းဝင်ကြည့်တာနဲ့ပါအတွင်းမဲ့ဝင်ကြည့်ဒီအပြင်ပဲထွက်ကြည့်
mian je, adatia ni,
มาเด็ดที่มันจีเนกเว็บพี่ได้เดี๋ยวบีบีบอกูท้าไหนล่ะเข้าบล่ะกูท้าไหนล่ะเฮ้ยพี่เอาใจสักการีอะโป้ล่ะเลยพี่เอาลูกเขามาคอนโดอาเซนซ่าเลย กูพี่ดูฮับบีบีกูใส่ชุดดูฮับบีบีจริงๆมันลงไหนบ่ฮัลโหลท่านไหนนะกูผู้มุ่งมันดีอยู่ตัวเปลี่ยนไรบ่โดนทำมาพินเนี่ยบ่อัตรียานเนี่ยโดนทำมาพินเนี่ยอามันเนี่ยดีการาวดีนั่นเนี่ยโดนทำมาพินเนี่ยการมาเป็นสกนั่นเนี่ยโดนทำมาพินเนี่ยการมาวิบากาบ่ กันมาเป็นสกนั่นกูกันกูเปลี่ยนเส้นเนาะอาพี่นั่นมาพี่เนี่ยดีตรงมิวเบ้ไอ้ตึงท่านะอามาเด็ดที่จีบีจะเช่นยังจะบอกกูให้ทวดเดอแล้วอนุทิยากิริตาพี่เด็ดที่ยกตัวเด็ดเดโซเรหาจาระไอ้ลูกกีบลูกท่านไรด้านเนี่ยอนุทิยากิริตาพี่เอ๋ไปบุกอุดรเข็ดตัวละไอ้ก้าวเนี่ยหาจาระกีบลูกท่านไรด้วยเช่นตัวไปปารมีที่พี่เอ๋ แต่เรื่องเจ้าอินพิโอเปียบเอาไม่ปารมีเนี่ยนุตยานเองอากูพิโอเจนังอ่ะปีงั้นจีดินเนี่ยสวยปีงั้นจีตัวเองจีดินเนี่ยสวยตัวเองจีดินเนี่ยสวยตัวเองจีเอ้าปีนี้เอาไปเอ้าปีนี้เอาไปแต่คุณดูสิเดี๋ยวผมมโนว่าดีเทียร์เราเรียนแบบเดิมปีนี้ยังมีเนี่ยลีลาเรียกค่ะปุระบาระตัวอยู่ปุระบาระมหัศจรรย์ดูเรียกตัวอยู่ ที่พี่เจ้าเนี่ยพี่เจ้ามาดิพี่เจ้ามาดิสารบิวบาร์เลยที่จะบิวบาร์เลยไอ้มาเชื่อมีนี่ลาเลยดิเชื่อมีนี่ลาเลยไอ้ที่เชื่อมีนี่ก็ที่ว่ามาเชื่ออันนั้นพี่ด่าเก๋หูยดีก็นี่กูพยานเนี่ยนี่กูวงเวดดูเลยติดตาพี่ด่า สิกบาลีเซ่นกบาลีเซ่เมียนบิดอหูกังกวยมาสูรุนีกูอุติชาวาลูกบิดอซีมันบิดอลูกบิดอะไรพยาลองเข้าหน้าพมุนว่าพยาลองมูลุไอรูงกังเนี่ยฮิโดตุรุงกังสิดาสิดาเข้าเด็ดทำไมดิลูเบชูยูเอ็นบิดออับราดัมพิจดวาร์เรลีไอเมมัทเทมูลี ที่รู้อีกูตัวไม่แล้วไอ้แม่ไม่เที่ยงรู้มานี่นะเป็นอะไรพี่ด่าไปเลยพยายามลองไปพยายามลองสูบไปปุ๊บทุ่งเสียไปแต่ประตูจริงจ้าส่วนยัดได้รู้ท้องจ้างานมันเลยเหี้ยสุดมานาชีนี่เรามาเลยเป็นมาไม่ไปอะไรเราอีมาได้ดูขันยาสระก่อนมันได้ดูจริงจ้าเต้นเสียโซ่ห่อลูกชายอยู่บ้าไปเบียวเบียวกูไปดูไปกูไปหา ดูน้ำเลยเลยกูน้ำเลยไปเลยกูน้ำมาเลยเลยพี่มาขันเนี่ยน้ำเลยไปเลยตะคุรบโยเจนกว่าดีขันเนี่ยบัดเดี๋ยวรู้ยามละของโชว์ละกูเส้นน่าดีของโชว์ละตารู้ใช่ไหมมากกว่าจะต้องตารู้ดีเลยเนาะมีผิวเลยไม่มาใครรู้ตะคุยทำยาอย่างสองบีร์ เล่นในมองชาดว่าวิยายดานี่เขาหลังเสียงอะไรเสียงอะไรแต่ตีเดี๋ยวนั้นจะถูกตีเลยเนาะที่จูบีอารมณ์ปีมาเบ้กูพยายามย้ายขันอะไรปีมาเบ้ไอ้เรื่องมามันตีแล้วมันตีอยู่ละมีผิวอารมณ์ใหญ่บีร์อารมณ์ปีอะเฮ้ยงาตาบีบีบีงาตาบีบีบีไม่รู้เดี๋ยวว่า พี่ลูกเดือดรัวมีสิ่งเดียวไม่มีชาวเลยไม่มาใครรู้ได้ยายเนี่ยอะไรก็ได้พี่คือพี่คือรูปย่อยตัวเสียยายนี่เดมันนี่รู้เที่ยวมันนะมาเรื่องเรียนด้วยอะไรนะฮะตารู้สิกูเนี่ยเป็นสิกูจีนะฮะตัวยายเนี่ยมันนี่รู้เที่ยวเนี่ยพอบีเนาะปีตัวให้เนาะตัวน้องได้ไม่ยันไหนมึงละ มาเปลี่ยนไหนมึงละเปลี่ยนไหนมาละฮะตารู้สึกกูนั่นสึกกูจีนะที่อันนั้นเหตุดูเรื่องเราดูสึกกูได้ป่ะเนี่ยใช่ไหมมองหลังจากตีเดนอ่ะ
ไม่ผิดได้ปุ๊เลยไม่มาเปล่าแต่ด้วยไม่แม้ก็เมียนไม่มีนี่โอ้วนโตกวนโบยซุบิ๊ดเอาหลุม้องทุบย้ายบาญาบ่เลยถ้าเราไม่เปล่าบ่กูแล้วเปลี่ยนเปล่าให้สิทธิ์ไม่ก้องได้เมียอยู่ถั่วดบ่รู้หรอกนะครับพี่เนี่ยพี่ก็มามันติบิปิญญ์ได้ป่าวล่ะไม่ปิญญ์นี่ไม่ป่าวครับพี่ ตอนนี้เราตัวปีนี้ได้สิ่งเหล่าที่คือเตรียมรู้อยากรู้จารสนามอยากที่เตรียมรู้อยากรู้เตรียมรู้อยากรู้เลยทำให้ที่ตัวยังพอพิจารณาว่าจะเปลี่ยนมีอะไรขึ้นอะไรจารสนามอยากอืมดูเราเลยนะว่าผมมาวันที่วิจัยเสร็จฉันลาไม่รู้เท่าไหร่บ่ฉันลาไม่รู้เอ้ยอันนี้บัวมาเลยไอ้บัวมาบ่รู้สิหรอตัว ไม่มาใครลูกดาตุเล่าเรื่องตุเล่าอะไรบ้างเนาะเพราะไม่มาใครลูกดาเขาเลยบอกหลังอะไรที่ฉันไม่ดูน้องก็พยายามทำมาเช้าเนี่ยมันเลยไม่เลยเอารูปเบียวมีอะไรตัวนั้นดีไม่มาใครลูกดาวันนั้นตุ้งเสียก็ตุ้งเล่าเช่นตุ้งเช่นตัวตุ้งว่าเล่าเช่นอะไรสิ่งเล่าดาวอันนี้ว่าโมโหว่าอันนี้ยังไงวะเนาะเล่าเช่นเล่าดาวันโมโหว่าไม่มาใครลูกดาเล่าเดี๋ยวบอกไม่มาใครเอ๊ะกองกอง แกไม่กูยิบยามไม่ได้สุดว่าจะมีอะไรสิ่งที่แกรู้ว่าไม่มาใครในเดินลู่ลู่ตุ้งสิบป่าวเลยลู่ราบ่เนาะใช่เดี๋ยวสุดเลยกูมุยาป่าวสิบมุยากูมาสบู่ตัวลู่ใหญ่พี่ดาวอ่ะไม่มาใครในกูเลยป่าวลู่ใหญ่พี่เดียวใหญ่พี่พี่เดียวน้องน้าไม่ยาลู่ที่วิจูขันละแต่แกรู้น้องน้ายากเลยสุดไอ้เนี่ยมาตัวโอ้ไม่พี่โอ้เจ้าดูโอ้แล้วที่ว่าพี่มามีเดียวจะเอา กระโดดเราพารุ่นเราเล่าเรื่องสุดที่วิจูขันยาเจมาขันอะไรเนี่ยที่เราเบียวเบียวเลยเสียดมาเอาเบียวมาแกกรีนีกระโดดเราบีบเอาเบียวมาแกอะไรเสียเบียวเบียวเต้าแมงจีอีไหนนะบ่เนาะตัวที่อายุสับเบียวตัวเราที่ฟลูเรียไล่ลาบ่เขาบิดาจีจูเบียวมาไหมฮะอาซาตัดจ้าเราเนี่ยวันนี้อาซาทำมาเช้าเนี่ยวันนี้เดี๋ยวน่าเรื่องเรื่องกว่าเบียวเบียวไม่ได้หรอกไม่ว่าไม่ได้อาซาตัดก่อนเลย เนื้อเนื้ออะไรหาดิดัตตาไม่ตัวเนี่ยงั้นคนนี้เราจะทำมาเปล่าเราเลยน่าจะอุดรอย่างเปล่าอะไรแต่อาแค่ละมาซึ่งก็ตารู้จะรู้เปล่าไหมก้อยใช่ไหมมากรู้แล้วมาทีมยาจีย้ายขาเลยตารู้เว็บยามมีไหมตารู้กองคุยขันยาอะไรสุบาดุยังไงตัวมีกองคุยกันลูก แต่ยังไม่ยากเห็นกองคุยขันยาไรเย่แต่ยายาบีมากองคุยขันยาไรเย่ตารู้สิตรงลงมือกว่ามันกว่าหัวละเปล่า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 เป
တရားမရခင်စီစီညံ့ညံ့ကြည်အောင်ရိုက်ခံရတာလားတရားရပြီးမှစီစီညံ့ညံ့ကြည်တာလားတရားရပြီးမှဟုတ်လားတရားရိုက်တာတော့ရိုက်ခံမှာပဲရိုက်တာတော့ရိုက်ခံမှာပဲတရားရပြီးမှရိုက်ခံရတဲ့စီစီကြည်ကြည်ကြည်မှုရဟနာဖြစ်ပြီးမှလေကိရိတံရှိတော့ဦးလေ စိတ်ကူးလေးပညာရက်နဲ့ဆင်ကျင်နိုင်စမ်းမှာတရားမရခင်များစီစီညံ့ညံ့ကြည်ရင်တရားတော်ရချင်မှရမှာနော်ဟုတ်လားရချင်လည်းရမယ်ထားလိုက်ဒါအဲ့လိုမလုပ်နဲ့ဆရာတော်သုံးပါးစီစိတ်ရောက်မှာဟုတ်တယ်မလားရှင်းနေတော့ခုပြောတာဒါမြေဒီကံအကျိုးပေးပဲမိဘကိုများမတောင်းပန်ခဲ့ရင်တနည်းပြောရင်မှန်မှန်မသိခဲ့ရင် ยะหันดาไม่ผิดขึ้นขันยะနိုင်ဖို့များတွေလို့စာနဲ့ပင်နဲ့အဲ့လိုကြီးပြောတာမဟုတ်ဘူးနော်တတို့စဉ်းစားကြည့်ရမှာပညာရဆိုတာဘာလဲတတို့ဒရေမှာအဲ့လိုမိဘကိုရိုက်ခဲ့တဲ့ကံမျိုးမရှိဘူးလို့ပြောနိုင်လားတတို့မှာရှင်မောက္ကလံမထေမြတ်ကြီးကဲ့သို့အက္ခတံကရိပါရိခဏထားပေါ့ယဟန္တာဖြစ်မဲ့ပါရမီမပါဘူးလို့ပြောနိုင်လားဟုတ်တယ်မဟုတ်လားမဖြစ်ခင်ရိုက်ခံမလားဖြစ်ပြီးရိုက်ခံမလား
ဖြစ်ပြီးအယိုက်ခံနာမျိုးကိုကိုကဖြစ်မဲ့တူတူယဟန္တာဖြစ်ပြီးမှအယိုက်ခံရတာမျိုးလက်ခံနိုင်တယ်ဆိုရင်မာမိဓာတ်တောင်းပန်ရတယ်မာမိဓာတ်မာမန်သိရတယ်ဟုတ်ပါတယ်ဖေဖေဟုတ်လားအော်ကိုဘလို့တရားရမှာလဲကိုဘလို့ပုံစံနဲ့ရမှာလဲကိုဘာတွေလုပ်ခဲ့တယ်လဲ ဒါတို့ကိုယ့်ကိုစဉ်းစားတတ်စေခြင်းလားဘုံမှာစဉ်းစားတဲ့နီးပေးတာပေါ့လေမားခဲ့မြန်မာရှိပါပဲအနည်းဆုံးတော့တောင်းပန်လို့မရတဲ့ဟာမျိုးငှက်ကလေးချက်ကလေးတတ်ခဲ့တယ်ဟာဟာငါမားခဲ့ပါပေါ့လားချက်ကိုယ်တော့တောင်းပန်မှုမဟုတ်ငှက်ကိုယ်တော့တောင်းပန်မှုမဟုတ်ဟုတ်လား ခွေးလေးကိုရိုက်ခဲတယ်ကြောင်လေးကိုဘာလုပ်ခဲတယ်ကြွယ်လေးကိုဘာလုပ်ခဲတယ်ရှိတာမှာပဲလေကိုယ့်ကိုမမှန်သိပြီးတော့ပြင်မယ်ဆိုတဲ့စိတ်မွေးလိုက်ရင်မကောင်းချိုးလာပြီးမှတရားရမှာလားတရားရပြီးမှမကောင်းချိုးလာမှာလားဖြစ်နိုင်ခြင်းများကိုပြောတာဟုတ်လားတနည်းပြောတာကဒါကကြက်ကလေးငှက်ကလေးနဲ့ပြောလို့ဒါပါဟိုကမိဘကိုဒီလောက်ကြီးစော်ကားထားလို့ အကျိုးကိုပေးရတာဟိအကျိုးကိုပေးရတာဟိဒါပေမဲ့တခုကောင်းသွားတာကိုလေ့လာကြည့်ရင်အဲ့ဒါဖြစ်ပြီးမှတရားအထောက်တာမဟုတ်ဘူးတရားရတာမဟုတ်ဘူးတရားရပြီးမှရှင်းလားကိုပြောတာရှင်းလားတဘောပေါက်လားတရားကိုဘယ်လိုအားထုတ်ကြမှာလဲ တို့တွေအမေကိုတို့တွေအဖေကိုတို့တွေကျေးဇူးရှိတဲ့သူတွေကိုပြင်မာခဲ့ဘူးရင်တောင်းမလိုက်ကြစမ်းမှာမမှန်သိလိုက်ကြစမ်းမှာမမှန်သိတာလေအသိဉာဏ်လीတောင်းမလိုက်စမ်းမှာအတတ်ပညာလीမမှန်သိတာအသိပညာလीဒီအသိပညာတွေဒီအတတ်ပညာတွေအသုံးချအောင်လို့ဘုံဘုံပြောပြပေးတာတကယ်လို့များသားတို့အမေအဖေကို ရှင်မမောက်လံအလောင်းတော်ဘဝတော်ကတော့လုတ်ခဲ့တယ်လို့လုတ်ခဲ့ရင်ဘုံဘဝဒါကြီးလေတအားလို့မရဘူးလေကိုယ်ကံနဲ့ကိုယ်လေကိုယ်အကျိုးပေးနေကိုယ်လေကံမန်တတ်တွေဝိပဿတိကံငါပဲတတ်တော်တွေကိုခွဲခြားပေးတယ်ကံမတက္ကတာတပ်ပိတ္တတာကံမတက္ကကိုယ်ကံနဲ့ကိုယ်လာကြတာဒါပေမဲ့လို့တရားအားမထုတ်ခင်အယိုက်ခံရရင်ရဖို့တောင်လွယ်မှာမဟုတ်ဘူးလေဟုတ်လားအယိုက်ခံရတဲ့အကျိုးပေးမယ်ဆိုရင်တော့ တရားမရလို့ပြီးမယ်ဆိုရင်တော့ကိုကတရားရပြီးမှပြီးရင်မကောင်းလားကောင်းလားလို့သုံးရမယ်အခြေအနေရောက်နေလို့သုံးလိုက်ရင်မကောင်းလားအကျိုးမပြင်းတော့အကောင်းဆုံးလေဘာလို့ကိုမားတာကိုမသိရတာတော့ဘာလို့ကိုမားတာကိုလက်မခံရတာတော့ဘာလို့ကိုမားတာကိုမပြင်းနိုင်ရတာတော့လူတိုင်းပုထုစင်မားတတ်တယ်မားပြီးဆက်မားဖို့မဟုတ်ဘူး မာတာကိုမမှန်သိပြီပုံကုန်တဲ့ဆိုင်တောင်းပန်ပါလေငယ်တာကြီးတာနဲ့မဆိုင်ဘူးလေမနေ့ကယသိနှစ်ပါးဆိုဟိုကအကြီးနေမှာနောက်ကငယ်နေမှာဟုတ်လားကြီးတာငယ်တာခဏထားတွေ့ကြည့်တဲ့ဒါကခုနပြောလိုက်လို့ဘုံဘောလာတာပါဟုတ်တယ်မလားကိပလုတ်ထားတာတွေဘာတွေဆိုတာကိုပြောပြတာပါ တိချာအေးစီတွေ့ကြည့်တော်မူကြပါကွယ်မှားဘူးတာပြင်လိုက်ပေါ့ပြင်မယ်လို့စိတ်ပေါ်လိုက်ပေါ့မှန်မှန်သိတာရင်အသိပညာလေးမှားတာကိုပြင်မယ်ဆိုပြင်တာကပါလေအတတ်ပညာလေးဒီပညာနှစ်ရက်နဲ့ပဲသွားနေကြတာမဟုတ်ဘူးလားဒီပညာနှစ်ရက်တာမပါရင်တရားမရခင်အယိုက်ခံရတရားမရပဲသေး တရားမရခဲ့အယိုက်ခံရတရားမရပဲတင်းနဲ့ကြီးစန်းကြီးစန်းဟုတ်လားကိုမမားတော်လည်းပဲမားပါတယ်ခင်ဗျာလို့ဝန်ခံလိုက်စမ်းမှလို့မပြောပါဘူးဟုတ်မလားငါဘယ်ဟာမားနိုင်တယ်လဲငါဘယ်ဟာမားတတ်တယ်လဲဘယ်ဟာမားထားတယ်လဲဘယ်ဟာလဲဘယ်ဟာလေးလို့အဲ့ဒါလိုမျိုးများနှလုံးသွင်းရင် ဖုံမနောဖျားလောက်ရသေးမလို့ဟေးသူလို့တမရအကုန်မှန်ခဲ့တယ်လို့ပုထုဇဉ်လေးမပြောရဘူးလေဟုတ်လားဒါပေမဲ့သူပြန်စိတ်မဆိုးဘူးလေ
ดาวน์ไซส์โซไลท์ทําไม่ดีคุณน่ะเปออิ่มมันเนี่ยดูอภิโลกได้ดูขันกว่าข้องชิดใส่กวยสิกว่าดิโหดาမျိုးส่วนเนี่ยไม่ပြောได้หมู่บ่พ่อมุนน่ะดีตาธนาเนี่ยตุ้ยหลุดีสารีเปรีเสียแล้วดังอรรถเนี่ยอสงมาพระยาสกาอสงมายาหลุดูผิดตาลีปุถุเสียปุถุเสียเม ပါရိစင်သားကဘုရားဘာရမီဖြစ်အလောင်းတော်တော်မှာပုရုဇင်ဖြစ်တဲ့အတွက်ကိုသူကအဲသူနည်းနည်းလေးတွားနိုင်အဲ့လိုမျိုးရောင်းနိုင်ဟိုနည်းနည်းမှားနိုင်တဲ့အနေထားမျိုးဟိုလိုမှားတာမဟုတ်ပဲမဲ့လေအဲ့လိုမျိုးဖြစ်နိုင်တယ်ဆိုတဲ့ဥစ္စာကိုတသက်ပြနေရပါတော့အဲ့လိုပြောလို့ရတာဒေဇန်သူနေမှာဘူဆန္နာဝိဝေဇတ်တော်ကြီးဆေမတိမိမင်းရဆာ တိမိမေဘာလို့စကားမပြောရတာတုံးဆိုတော့ပြီးခဲ့တဲ့ဘဝရှင်မင်းဖြစ်ခဲ့ပြီးတော့အမှုတစ်ခုကိုစီရင်တတ်မိန်ပေးလိုက်လို့ဖယ်ကြခဲ့တာပြန်မြင်နေရလို့တဲ့ဟိစကားမပြောတော့တာစကားမပြောမှရှင်မင်းမလောက်ရမှာလीရှင်မင်းလောက်ရရင်ဒါကြီးကပြန်ထားပါလေဒါနောက်တော့ဇတ်ထုတ်တယ်ဆိုမြားကုန်ဦးမယ်တာဟုတ်လားခဏဒီတဲ့ဇတ်ထုတ်တစ်ခုမပြောတော့ဘဲနဲ့ဇာလန်းတစ်ခုမပြောတော့ဘဲနဲ့ဒါတို့စဉ်
pure. That when Senza Damata, being trust in Araga, we but the Nalobe, pure pure lecandi PC, lem candy PC. A tell when Senza le conjuri people, conari low people, conne say daddy, muibo. Shema Moglang Matimia G. John Boy, ma babili. Ma babari Kamialo, Domalu yai, Doma, Domalu mayabu, Yazia, Jamashibu, so ye lebe, good mamma thing, a PMA base or a seha. To get Duka being now, you hand up Jimma Duka Bira. You cannot go yet or see Nanya G. Dware, say Maro, Kili Damashido. Pay my mum's you. Hola. Say my Bab and a Yakelo, Kili that game be decided. I'm done. I'll try to listen. I don't know. Pajina. Taru, the Yahoara, the Kulus, the Gabio, the Libioa, the Haguga. Ayada, she did. Taru, the Duijin, the Log, Duisin, and Lansena. Gunyan, she the Log, Gumi, and the Log, Gum, Chilu Yareli. Gumi, and the Log, Gucci, Gucci, and the Log, Gumi, and Mabeli. Babio, Jenny. Pure. Pomo, you know, you're a Galibia, Mamido, Maya. Can't tire any can see at once with the ไอ้ดิกั่นตั้วอ่ะนี่กั่นเสียตั้วดากูลุกขึ้นได้กั่นได้ตั้วน่ะนี่มาเกรงอ่ะแลกั่นมั้ยมาพี่တော့มาตองมันไล่ตาแลกั่นมั้ยงามั้นตีตั้วน่ะแลกั่นมั้ยไอ้จ๋ามาจี้เสียรอยี้ตรงมาสิเปลี่ยนตัวให้จี้ซั้นจี้ซั้นบากิษะเนี่ยปองชูดาเลยสร้า ဒီဘဝချိုးတာဒီအရင်ဘဝကတခုရှိခဲ့လို့တနည်းပြောပါဆိုရင်ကံအကျိုးပြီးလို့ချိုးမိတာဖြစ်ရင်ဖြစ်မယ်ဉာဏ်နဲ့လို့ချိုးမိတာဖြစ်ရင်ဖြစ်မယ်ဝရိယလွယ်လို့ချိုးမိတာဖြစ်ရင်ဖြစ်မယ်တပ္ပိတ္တကမ္မတကာလို့ရှိတယ်လို့တတ္တဝါတွေကိုကံကကံတန်လျင်ကိုယ်ပိုင်ဥစ္စာရှိတယ်လို့ဆိုတယ်လို့ကျေးဇူးတော်ရှင်လေဒီဆရာတော်ဘုရားကြီးကတပ္ပိတ္တကမ္မတကာလို့ဆိုခဲ့တာရှိတဲ့အတွေ့
darling, go by Usa, she the Lugunian darling, go by Usa, she did. Go worry, darling. Go by Usa, she did, sir. Deep on chura, jinanda. Chima Mongla, Matimia, jine, deep on chura, shimiana, jijina. But tell me, I give on chura. Hodomula. Tell me, I can do what you die. Jagai dale, tell me, I can do what you die. ตะยายาบีมาจ้างไก่สามาชื่อ55กองตัวบีลิไก่ตัวละยะหันนาผีบีมาไก่ขันเนี่ยได้ปกโกนี่แหละป้าจิมปามาบ่ถ้ารู้เป็นสินษาจิถ้ารู้หัวงะตะกั่วกูป่องชูราดอยะหันนาผีบีเนาะไปชูดอมาโหลฮึดอตรงมาลงหันมาต่ายไงก็ปุถุเสมันสาอย่าตีบีลิมันดั้นอย่าตีบีลิที่เสียรอยตรงมาจอมเปียวลูกก็ไม่ปีไหนอ้นตมนา
จ้างไก่ได้อาศีเมียดียะหันนาผิดไปมาไก่เลยป้องชูได้อาศีเมียก็ยะหันนาผิดไปมาแล้วชูมาหมดตะเบ็ดตัดตัญญาณตะกาสิตัวไปเลยจ้างไก่ได้เสียรออีติจารอยะหันนาผิดไปมาแล้วไก่ขันยาละสิสิแม้ลั่นเนี่ยทุกขันยาได้เสียรออีจารอยะหันนาผิดไปมาอทุกขันยาละสิสิแม้ เออดีตรงมาเสียเมียดีกูชินจีไล่โลชินเตยามะยาขินทุกข์หยอดตาหิเอาล่ะเตยามะยาขินลูกเยอะๆน่ะบ่เลยทุกข์หยอดเตยามะยาขินทุกข์หยอดตาอ่ะชิมมันมอกละมะเทียเมียจีอ่ะเตยายะบีมาทุกข์หยอดตาไอ้ที่อโจบี้ดิกูจี้ตรงอาภิอโจบี้กว่าตากูจี้ตรงอาภิบวงบวงอ่ะอจ้องกั่นนี่แหละ กว่าแก่ดาบิถ้าทุกข์ไรเส้นดาจิทุกข์ยาจะสระเนี่ยยาโดยเนเนยาเห็นเนี่ยยามาบ่มีอะไรเลยเมียหุบหมดละบ่ว่าลุกขึ้นดาเลยอ่ะเตยามะยาขินทุกข์หยอดตาเยเตยายะบีมาทุกข์หยอดตาเยบากูเล็กขันมะเลยอะคูกระเดะส่งเผ็ดดอตับเปตัตตาญาณตะกากั้นกูกูเฉเลลุยะเดกั้นกูกูเฉเลลุยะหิง อโจบี้ก็เลยกูเฉเลลุยะดิหุล่ะตะเกลุเมียเตยายะบีมายะหันนาผิดบีมาดิโลดุขะမျိုးจုံวะแม่อโจบี้จ้างกูจ้างโลจုံวะบาดิโซยิงมาเกมีดิหาดิมามันติบ่หุล่ะปิ่นเนาะแม่ဆိုတော့စိတ်มวยบ่ ဘာမှလည်းမဟုတ်ဘူးတို့ကြည့်ပါဦးကနားရှုပ်လားလေရောလက်ခံလားတတ်ပြန်ပေါ်တယ်လေဒါတို့မားခဲ့တာလေလှုပ်ခဲ့တာလေဟုတ်သားပဲနော်ဆိုရင်ကိုတကောင်တော်တော်ရော့သွားမှာဟုတ်သားပဲနော်ဖြီးလိုက်တယ်လေအတိတရားဝင်သွားတာကိုပြင်လို့ရမယ့်ဟာဆိုပြင်လိုက်ရင်အတက်တက်အတက်ပြင်ရန်ဝင်သွားတာလေ ဒီအသည့်ပညာဒီအသည့်ပညာတွေကိုအမြဲတမ်းအပလိုင်းအသုံးချနိုင်အောင်လို့ကိုစိတ်ဆွမ်းအားနဲ့တမထအားထုတ်ပါညံဆွမ်းအားနဲ့ဝိပဿနာအားထုတ်ပါလို့ပြောရတာဟိဒီကဟောတာစဉ်းစားညည်းနေတယ်ဗျပြီးစဉ်းစားအောင်မလားငါဆက်ဟောရမလားဟမ် ဟိုဒီနေ့ညီလေးရေနဲ့အကျိုးအကြောင်းအရာတစ်ခုဆွေးနွေးရေးနဲ့ပြောတာဟိုကိုကအိမ်တော်ပြုရင်ကိုသားသမီးကကိုပြစ်ထားမယ်ဆေးတကယ်ယောဂဖြစ်တဲ့အချိန်မှာဆေးကုမပေးဘူးကိုကတော့သူတို့ကောင်းကောင်းမွန်မွန်နေထားခဲ့တယ်ချမ်းချမ်းသာသာဖြစ်အောင်ထားခဲ့တယ်အမွေလည်းပေးတယ်ကိုကြတော့ကိုဟိုဟာကိုကအနာခူနာတွေပေါန့်နေတာတော့ကိုဆေးကုဖို့အတွက်မိဘသားသမီးကလုံးဝမစောင့်ရှောက်ဘူးကြွေးလည်းမကြွေး
ကိုပြုခဲ့တဲ့ကံအကြောင်းပေါ့တဲ့ကိုပြန်ခံရတာပေါ့ကိုရဲ့ပေါ့နော်ပြုတဲ့ကံတွေကိုကိုတကယ်ခံရပြီဆိုရင်တကယ်ခံနိုင်ခံရတဲ့အချိန်ညာရင်လှလာကြီးခံမှာလို့အဲ့ဒါဆွေးနွေးကြပါဘောနော်လှလာကြီးခံမှာပေါ့နော်ကိုပြုခဲ့တဲ့ကံကိုခံရတော့မယ်ဆိုရင်ပေါ့လှလာကြီးခံရတော့မှာအဲ့တပည့်တော်ကသူတို့အင်းအောင်ပြုစေခြင်းဓာတ်တွေမပြုစေညာတွေတော့မရှိပါမယ်ဒီဒုက္ခနဲ့လှလာနဲ့တွေ့တယ်ဆိုတော့သက်နိုင်စကားမဟုတ်အစိုးကြီးကမလုတ်ခဲ့ပါလားပေါ့နော်ဒီကုဒီပြုတဲ့ကံတွေကိုဒါတစ်ခုတစ်ချက်ပေါ့အခုဒီနေ့ဟောတော့ပြုတဲ့ကံတွေကိုခံရတော့မယ်အချိန်ကြရင်တော့တရားအသိနဲ့ခံရင်တော့လက်မထောင်လို့ရဘူးဟုတ်ရတရားမသိဘဲနဲ့ခံရပြီဆိုရင်တော့အဲလက်လာဘယ်လိုရောမလဲအရသာရှိနေခံစားရတော့မှာဒါတရားသိပြီးမှခံရင်ခံရမယ်ဆိုတာကိုခံရမယ်တူတူတရားသိပြီးမှခံရမယ်ဆိုရင်ဟုတ်တယ်မလားတရားသိပြီးမှခံခြင်းအတိတရားလေးဝင်ခဲ့ရတယ်အဲ့ဆိုရင်တော့ဒီပြုတဲ့ကံတွေမဖြစ်တော့ဘူးဟုတ်အဲ့လိုပြောလို့ရအောင်ဒါဒီလိုဟာမျိုးတော့ထပ်မလုပ်တော့ဘူးလေမလုပ်တော့ဘူးမှာဟုတ်တယ်မလားဒီမားတာတော့ထပ်မလုပ်တော့ဘူးလေတရားအတိဝင်ပြီးမှခံရတဲ့ရှင်မမောက္ကလံမျိုးဆိုရင်တော့ကိုယ်ကတရားအတိကိုအစိုးကြီးတွေကပါလေအတိတရားဝင်ရမှာလीအဲ့ဒီအတွက်ဖုံဖုံပြောပြနေတာပဲဟုတ်တ
Taro look at the city, a goodle party, goodle party. Patu bantu. Hodamala. Mara le pare, mana le pare. Take it and charo, a diniansura, a di diansura. Mine let my man did it, mine let my man did it. A di biniansura. A di diansura. A de biniansura, a de diansura. Mine, my man dibro, semma maunida. My mamma dibro, set manna loda, and I dabinavi. And I debo on Ludaru de Biobira. Daru and gay dire. Chide du desai. Nere du desai, and Daru chibi. The cozy, pumum piogede. Ho, one a pian sign. Pongchure Sierroji. Tia Yarabe. Jagai de Sierroji, Jagai Kanada Sierroji. Tia Yarabe. Land who Kanada Sierroji. Tia Yarabe. Then the deep magile. Tia Yarabe, Brasarile. Tia Yarabe, Sulavanle. Tia Yarabe, Badia Shimiale. Tia Yarabe. No soon gongong biole me gwen mulat dirine and aratiti dafa sone a chain man lebe. Sadura di di banada hadani. She don't lead on diarabe. Many a biore diane bio and the dada hada beku. Yano da din diarabe. Tantu a good diare a chain ma. Palumu yame look who a man had a lay. Tamamo e di jongi go chibido, ma jaka can bido go de ayajines, say muim lula. Like I want a poyo neng at the ayajines, or say muilu miaula. Tamamo hoi, deana, pia de anho, deana, yene gobe. Sagalonga lees or a tell I may, dambochi de thibi dambochi lono, deyan lee na yo ne. เตียยันดอระเปียยอซะยันน่ะผิดติเปียวดาเนาะตารุสิทธิ์แท้มาลูจี้ดิอเนเนใส่มวยบิงารุตีกันนี่เตียยาโพซอยิงปองชูดโลจ้าไก่ดโลลั่นเนโทขันยาดโลโทขะดิยောက်ดอมาเวยောက်บิมางารุยามาลามะติบูเมียผิดนี่ดะล่ะกูโกโกปัวผู่ลิปู่ยินเนยาနိုင်เด ดำบ่งบ่งงารุตันตะดิอ่แม่โลงาตะโบจ้าได้กองมาตีบิอายุตะใบอมูตะใบผิดมาอายุเนี่ยอมูเนี่ยตั่วสิโออายุมูผิดบิมาเตียย่าเมโลเนี่ยตั่วดล่ะหยอกจ้าหนองไลงาเปียวไล่ฉินน่ะเล่นหนองไล่พี่รอมาโหลุเตดีลุเตเนี่ยอายุตะใบผิดบิรอมาเตเบลูမျိုးโกเตียย่าจินน่ะแหละคู่อยู่ให้ซ้ํามา ကိုယူရလို့ရတယ်တပိတ္တတကမ္မတကတပိတ္တဝရိယတကတပိတ္တညာနတကကိုဘာယူရမလဲယူရကြစမ်းပါဖျားရှိတယ်တရားရှိတယ်တန်ခါရှိတယ်တန်နာရှိနေတယ်အဆုံးမခေါင်းနေရှိနေတယ်ယူရကြစမ်းထင်းနေကြတာကအနာခံမအတာဆံပဲဆိုတော့ဘာမှဟုတ်တဲ့တခြားလာတဲ့ အမအချင်းကြီးကိုတော်လေးအရင်ပြောတော့ဟုတ်လားအခုပြောခဲ့တာဒီနောက်ထပ်လဲခေါ်ပေးအောင်မယ်နောက်ထပ်လဲခေါ်ပေးအောင်မယ်ဘယ်လိုပုံကိုယ်လေးဘယ်လိုတရားရတော့လဲဘယ်လိုပုံကိုယ်လေးဘယ်လိုတရားရတော့လဲအခုကမှယူပိုင်ခွင့်ရှိတယ်ယူပြီးဗလားလူတွေကဘာဖြစ်နေကြတယ်ဘသူကဘာပြောပြီးဘလူများကိုစိတ်ထဲစွဲနေကြလဲတေကန်ဒီဒုက္ခခံရမှာနော် ဒီကနေ့ဒုက္ခခံရမှာနော်အဲ့ဒါကိုကြော်လွှမ်းနိုင်အောင်ခုကရေကြည့်ရမှာအဲ့ဒီစိတ်အစွဲကြီးကိုကကိုဘယ်လိုဖြစ်နေတာတော့ဒီကနေ့ဒုက္ခခံရမှာထက်ရှင်မောဂလညီနော်တရားအတိရပြီးမှပါလေဒုက္ခခံရတာဘေးပေါ်မူတည်တာလေကိုမမှန်သိလိုက်တယ်ကိုအတိတရားဝင်လိုက်တယ်အဲ့ဒါတော့တရားအတိဝင်ပြီးမှလာတော့တာလေအကျိုးပြီး
ရှင်းလားမကောင်းမှုဆောင်ကောင်းမှုဆောင်ဖြူအောင်စိတ်ကိုထားစရာမကောင်းမှုကိုမကောင်းမှုမှန်သိပြီးရှောင်းကောင်းမှုကိုကောင်းမှုမှန်သိပြီးဆောင်စိတ်ကိုဖြူအောင်ထားဘယ်အချိန်လဲဖြစ်လိုက်တဲ့အချိန်တိုင်းဖြစ်လိုက်တဲ့အချိန်တိုင်းဖြစ်နေတော့အချိန်တိုင်းမဖြစ်ခင်အချိန်တိုင်းမဖြစ်ခင်အချိန်တိုင်းဖြစ်ပြီးတဲ့အချိန်တိုင်းဖြစ်ပြီးတဲ့အချိန်တိုင်းဒီအဆုံးမှလေးဟာအမြဲမပြတ်ရှိနေရတယ်ဟ
Shall I never do a sam, a bodaro, the bob, a man diabeli? Say pure nida bala. Pians home as a lot of damn bushy de equi. We move party sin land. Pure than say tap your dead and pure than guy. A good pomodo of your later. Me and me come no good, don't one. It is your dad. It is Ukan is red, John, that's another. Two are. Never Ukani do tunara tea, tea me out, can I do tea? Tea cans, red jam, Ukani do tunara, the can is at all. And how says Anya? Name jam, mad honey, but dying. Seroila dikan and a dikama, bed to the wrong ebe. Adamola. Oh, that's in that ala. Oh, if your mother hovaga candy sat, those at that, the banana sat, that the na, or those at that, that's happy all around ya, you know. Yadi na ba za thau ne so yi ta lu pinya ya a myin ne le la de a kha ma a chang a ya so da shi de hauk bi no song a de a chang ya chong a de a chang ya cha ya myin ya ti ya de a chang ya ko ne sat de a chang ya ko ne ma sat de a chang ya Kune tire durie, tacha durie, jong ya, kune matire durie, tacha durie, jong ya. The con leave a bureau like me, Bahan jong ya, kisa, bobo, akudum pion leave. Honda Dami Eddie at the litaru win bibi so ye. Eddie at the mo win debe nero, yet the naba, the babasi win machine. Eddie at the Lee went to happy, so he bay a young young bay, pipi. I could do my pier on evil, good up here on evil, say pew symbols so that at the Lee went to I. That'll be a dinner women, a pure. You didn't have any. Daddy, I decided to be Mount Mary in a Kayidwa, Biroma, Mount Mary, Yachi Tongchi, and Meiji. A cuckoo bureau, Shena. A good deal, the Liu went on, you know. Baha, John Kaysa, a pipi, a being a gigi, a tea and a gigi, a good of my pigudo, pia, say pusio. Eddie a deal, la camela. Eddie is home out, la camela. Eddie a deep in a shibla. Edel looked at the dabbing a shibla. She be so ye, she be no. She be so Eddie yet the naba. But from my vino, a mania on Puma, Bianchi Kainano. Ganit daru, Eddie. มังกรมุชองก็มุชองผิวอ่อนใส่กดถ้าอสงมากก็ใส่แท้มาไข่มีสวยไอ้ยะได้นับบะดุเนี่ยวนจิมะเนี่ยเปาะไปไล่กองๆซะไปนึกแล้วนึกเชียกกันเพิ่นก็เป็นน่ะพลุเพียกกันเพิ่นรู้สิอย่างวนรู้สิวนจิอ่ะ ไม่เอาเปล่าบลูจีบลูสเบยเยเดเปียจะวินจีวินจีโลอ่ะยาไปเปียเนาะเยจีอ่ะอากุโตมาเจ็บโซ่แล้วเยจีอ่ะไม่รู้ปุ๊ยซะไอ้คนนี้ปุ๊ดๆๆน่ะไม่ซะแกหวยหมดไม่ซะไกเบยจะเตเนี่ยวินมะเลยเออคนน่ะเลยกูเปียไล่เลยซะแต่ว่าอากุโตวินหมดไปแต่แม้หัวก็เปียลองเนาะเปียลองเลยเปียลองตัวเนี่ยคือโลเซ่ปุ๊ดๆเส้นผิดนี่ล่ะซะเนาะ อากุตุไซเคิลตรุปุรุษินทาระชื่อเนี่ยมาเพียอะแม้นอกซ้อมน่ะอตีဝင်ลายเนาะอากุตุไม่ผิดบ่อืมไอ้ตัวเบเร่ဝင်มาเนาะบดุแท้ဝင်มาล่ะชื่อยะยะติล่ะนอกยะติล่ะเบเร่คนน่ะกูเปียเลยเบเร่ဝင်มาเนาะยะติแกกูอ่ะอํานติไปเนาะเบเร่ก็ลิลุซะไม่กูอีเปียซะไม่นูกองนี่กว่าอะตรีละซะเนาะโห Lemu Ninka, Yadi, when we do Tibetan, I'm a Pian, who are on a lone doing in a Pidom Lima, Pidio.
So that. Tadu khobare. Palu tadu khodale soi. Kuma da adi binya adi binya si padu niya pibi wenlu ya. Beja di niya ma wen wen piada nagu bepiu. Kuma adi binya adi binya masi deye. Paya long lule madi deye. พญาหลวงโลตีတော့ไปพญาหลวงเนี่ยไปဝင်เจญญาล่ะพญาหลวงไม่ได้ไปဝင်เจญญาล่ะไอ้สิทธิ์แต่မျိုးตารุสีมาไม่ရှိတဲ့အတွက်ตารุအချိန်ကြီးခေါ်ပါတယ်พญาหลวงဆိုတာလူပုဂ္ဂိုလ်ကြီးကိုပြောတာမဟုတ်စိတ်ဓာတ်စိတ်ဓာတ်พญาหลวงစိတ်ဓာတ်พญาหลวงဆိုတာမတည်သေးရင်နှစ်ပါးလုံးဘယ်သူနေရာဖြစ်ဖြစ်ဝင်ရတယ်အဲ့ဒီမှာမဟုတ်ပဲねခိုလူနေရာဝင်မယ်ဒီလူနေရာဝင်မယ်ဆိုရင် ตารุเยอติปัญญาตารุเยอัตตปัญญาอปိုင်း80เนี่ยมาชิยောက်ลาบาบีดิโลอติเตียนเลดิโลปัญญาเลดิอัตตปัญญาอติปัญญาเลดิตู้ลาราโกตารุขอบาเดตะเกอะดิไดเนไนลาเดอะคาตาเมอภิเนยวนดัดลาเดลิเมอภิยาเนยวนดัดลาโรเมหอดมะล่ะ อมีเนี่ยแหละဝင်တက်လာတယ်ညီမလေးနေရာလေဝင်တက်လာတယ်မင်းညီမလေးမနှမနှယောက်ရှိတော့ဒါမင်းအမေနေရာလေဝင်တက်လိုက်စမ်းမှာဝင်တက်လာတယ်မင်းအကိုနေရာလေဝင်တက်လိုက်စမ်းမှာဟုတ်လားဒါဝီမိုးကောင်းကောင်းမင်းအဖေနေရာမင်းအမေနေရာမဝင်တက်သေးဘူးလား တကယ်အသိပညာအတတ်ပညာသာရှိရင်ဘယ်သူနေရာဝင်ဝင်ဘာပြဿနာမှာရှိတော့ဘူးကိုယ်အသိပညာသာကိုယ်ခိုင်ခိုင်ရှိသားနာကိုယ်အတတ်ပညာသာကိုယ်ခိုင်ခိုင်ရှိစမ်းမှာသူများလက်ခုပ်တီးပြီးမကတော့ဘူးသူများထောင်းထုတ်လို့လည်းမျက်ရည်မထွက်တော့ဘူး Shenla, tu mian balik lu bui balu biao, eri ada binya, adi binya, tu lu lu dua re, lu deh malu deh, lu deh lu bui re, malu deh, malu bui bu dia adi binya, ada binya nebe, ku lu ya ku cibiro, lu deh lu deh malu deh malu, lu nama sayno, di biao li biao bi, biao cuma biao ma bom, biao cuma biao ubo, betul nama sompiat dale, ku adi binya, ada binya nebe sompiat dah. ဟုတ်လားသူများစဉ်းစားခိုင်းနိုင်မစဉ်းစားတော့ဘူးတားရဲ့သူများတွေးခိုင်းနိုင်မတွေးတော့ဘူးတားရဲ့တကယ်တမ်းကျတော့သူများစဉ်းစားခိုင်းနေတိုင်းစဉ်းစားရင်သူများတွေးခိုင်းနေတွေးတွေးရင်သူ့အစဉ်တန်းထက်တော့ကိုယ်နေနေမှာလေကိုယ်မှရှိတဲ့အသိပညာကိုယ်မှရှိတဲ့အတတ်ပညာနဲ့ပဲအသိပညာထည့်ပြီးတော့အတတ်ပညာနဲ့စဉ်းစားတတ်လာတယ်တွေးတတ်လာတယ် ตารุเนี่ยบดุเนี่ยဖြစ်ဖြစ်ဝင်ရဲတယ်လို့ဖြေတာตารุပါပဲဒါဒီဝီလာယတိစီမှာဝင်မယ်ဆိုတာလူဆိုးလို့အများတတ်မှတ်ထားတယ်လို့ထင်ထားတဲ့နေရာကိုလူကောင်းဖြစ်အောင်ဝင်ပေးရဲတဲ့တတ်တီပဲဒါအပြင်မကောင်းတဲ့သူလို့ဖြစ်လာတဲ့ဝတ္ထုဇာအကြောင်းမှာတကယ်တမ်းမှာအသိပညာအတတ်ပညာရှင်သူမကောင်းတဲ့အဖြစ်ဆိုတာရောက်ကို မရောက်ဘူးဒီလိုမှတ်တမ်းတင်စရာအကြောင်းလေမရှိတော့ဘူးဒီလိုသူများပြောစကားဆိုဆုံးမှစကားတိခဏလိုက်ပါတိခဏလိုက်ပါတောင်းမှလိုက်ပါတောင်းမှလိုက်ပါဆိုတာကိုညင်းမဲ့ခုံမဲ့စိတ်တက်မျိုးလေမရှိတော့ဘူးသားဖြစ်တဲ့အဖြစ်နဲ့ပြောပြဿနာမရှိတော့ဘူးဘောအခုဖုံဖုံတရားပွဲဘယ်တော့သိမ့်မလဲဘယ်အပိုင်းသိမ့်မလဲသိမ့်မအောင်သိမ့်ရင်ခဏညသိမ့်လို့လေရ ဘလောက်ထိဟောအမှာတော့ဆိုတော့တရားနာတဲ့သူအသိပညာအတတ်ပညာရမလားရမလားအသိပညာအတတ်ပညာရမလားအသိပညာအတတ်ပညာတအားတို့သုံးယောက်ထဲပြောတာမဟုတ်ဘူးတရားနာနေတဲ့သူတွေအကုန်လုံးကိုယ်အသိတရားအသိပညာနဲ့ကိုယ်အတတ်တရားအတတ်ပညာနဲ့နေရာတိုင်းဝင်နိုင်မလားတလောကလုံးဝင်နိုင်သွားပြီဆိုရင်တော့ဖရာ
Not a buenzia. Loomlang. A colon diana needed to a colon to local, Pomon le hosia. Pavia, Miss Juna Oga. Parishina. The video are Pomon and Nido. ผมว่าโหตะบี้တော့มาไอ้ซุเลยพ่อๆตะบี้တော့ไอ้ไส้กောက်ตาโหไส้ซีนเยตาไส้ไม่ก้องผิดตาโหหลงงาโหตะดีลีเนี่ยหนีပြီးတော့น้องๆๆเสียတော့อ่ะอาจารย์ตะคู่ปอล่ะโหเทสู่ดาไปผิดๆซ้ําน่ะไปผิดๆเลยงาไส้ดิงาเดี๋ยวမျိုးปอนเนาะก้องเนี่ยไส้ผิดอ๋อก้องเนี่ยอติเตียผิดอ๋อเอ่อลงลงอ่ะมั้ยဆိုတော့ဥစ္စာလေးကိုစဉ်းစားနေဖို့ ตับสุเรโดออเรโดบารุสาญาโดอเปปี้เรโดโซดาแท้11เนนองคันนายปี้เรตาปวยเออซะเวนเนนเลยยาเด11เนนเลยยาไบโกเนนเลยยาเดบาเพลุโดซอตูเนนญินโลเนนน่ะบ่ฮู้ฮอดตมล่ะเนนน่ะกะตูอปายโกกะโกอธิปัญญาอัตตปัญญาเนี่ยคันนายคันดีสิบ่อเยจีดามะก้องมุช่องน่ะคันดีก้องมุส่องน่ะ ခန္ဒီဖြူအောင်စိတ်ကိုထားတာခန္ဒီကွယ်ဒါဝင်စားကြည့်လိုက်စမ်းဟုတ်ပလားဖုံမှုအနေနဲ့ပြောရင်ဖုံမှုဥဒ္ဓမနေရာဝင်စားတယ်ဖုံမှုဥစ္စံတော်နေရာဝင်စားတယ်ဖုံမှုသူတို့နှစ်ပါးတည်းမကဘူးကျန်တဲ့တပည့်တန်ဃာတွေနေရာလဲဝင်စားတယ်ဖုံမှုเจ้าတကနာယကကြီးတွေနေရာလဲဝင်စားတယ် นายกมาจี้ดิဝင်တာထဲလေဝင်စားတယ်เจ้าတကာတွေလည်းဝင်စားတယ်เจ้าတကာမတွေလည်းဝင်စားတယ်နောက်ဆုံးဘယ်အเจ้าจုံจုံရည်စရာတာတို့တည်ပြီးသားပြကိုဝန်တွေနေရာလဲဝင်စားတယ်ဘိုက်ထဲကမြီးတွေနေရာလဲဝင်စားတယ်ကိုစွမ်းနိုင်တလားကိုဘာရေဟုတ်လာပြီးတော့မဟုတ်ပါဘူး ဘာမှလည်းမဟုတ်သေးပါဘူးသို့ပေါ်တယ်လည်းပဲဘာလေးတော့ရှိလာလေမကောင်းမှုဆောင်ကောင်းမှုဆောင်ဖြူအောင်စိတ်ကိုထားဆိုတဲ့ဖရာအဆုံးမကိုတကယ်ယုံကြည်လက်ခံပြီးတော့လက်ကင်ထားပြီးဆိုရင်ဘသူနေရာဖြစ်ဖြစ်ဝင်စားနိုင်တယ်ဖရာလောင်းနေရာမို့လို့ဟိုပြောစကားနားမထောင်တဲ့ယသိနေရာမို့လို့ဘာမို့လို့လို့မရှိတော့ဘူးဟုတ်ပလား တမနစ်လို့တာဟာနမနစ်လို့ဘာပြောကြအောင်မနမနစ်လို့တော့လေဖုံဖုံလေးစိတ်အောင်ပြန်လာကောင်းတယ်ကျမ်းမာရေးလေအကုန်ကောင်းတယ်ဟုတ်လားဘာပြောစရာရှိသိအောင်မရှိတော့တော့ဟင်အဇာတတဟင်အဇာတတလက်ခံရအောင်အဇာတတနောက်ကျမ်းမာအဇာတတတော့ခဏိတနာကြီးသိလိုက်အောင်ဟုတ်ပလား ตารุนานเลยสิจริงๆมณีก็เตียนาได้ตุฎีเตียเปลาะเลยอ๋ออะคุดิเตียฤนานไล่ต่อมากูเตียยะบ่ว่าเตียนายเนี่ยยะได้บวชมุผิงบลาะก้องไล่มะเลยหุล่ะละไก่มวาลีปู่เย็นเนี่ยเตียยะได้ตุผิงบลาะก้องไล่มะเลยสรตารุบาเวลูกเฉยๆขอเด ဖုံးခေါ်ပြီးတဲ့တရားတော်တွေကိုနားလေသဘောပေါအောင်ခေါ်တဲ့အခါယူရဲ့ချက်ကအဲ့ဒါတွေနဲ့ပါတယ်ဗရဟ္မစာရီလိုတရားရခြင်းနဲ့လို့စိတ်မွေးရင်အဲ့ဒီမဟုတ်တဲ့အကျင့်ကြီးတွေအိမ်ကသဘောမတူတဲ့ဟာနဲ့လိုက်ပြေးခြင်းတာတွေလိုက်လို့ကုန်မှာပေါ့ဟုတ်တယ်မို့လားဒုက္ခခံပြီးမှတရားရခြင်းနဲ့စိတ်မွေးခြင်းညာသေးတာလားသာသနာနဲ့တွေ့တော့သာသနာနဲ့ဆုံတော့မှ ဘာလို့များကိုကံကိုညာကိုဝရိယကိုအသုံးမချနေကြတာလဲအခုကြိုက်တဲ့လမ်းရွေးလို့ရတယ်ကိုကံကိုကြိုက်တယ်လို့ပုံဖော်လို့ရတယ်ကိုဝရိယကိုကြိုက်တယ်လို့လုပ်လို့ရတယ်ကိုညာကိုကြိုက်တယ်လို့အသုံးချလို့ရတယ်ရှင်းမလားနိဗ္ဗာန်ရမှာချင်းတူတူတချို့ပုံကိုယ်တွေစိတ်ထားတွေပြောင်းလာကြတယ်အော်တရားနာရင်နဲ့ရရင်ဘယ်တော့ကောင်းနိုင်မလို့ အခုကတည်းကတရားနာရင်နဲ့အတိတရားတိုးရင်
Now, the Yana in a day, I do your book way. A good Yana, they come up, be your deluda need a hulu luma de yati, now payasuzu ne duile, the Yana you nedo, Mayana, bu hulu luma delu luma dine, eradine badwa da jari. Shimla. Taru pay one at Wamala, pay alone at Wamala, pay a pity dealer. Egadawaga alone at Wamala. Egadawaga pitching dealer. Mahatawaga long road in at Wamala, Mahatawaga pitching dealer. Edelu Bugu Rimiao Jaro, but what under a barmy pila de dwell Nanduzi and Nedwabi? Hobla. Daman Bagadi, Dawagane, Duame, Sumaro, Diana Yenele, Dualu Yarabe. Like I'm Walipo Yenele. Dualu Yarabe, so de. Edelu, Dualu Yare, needy, Tata Biobi Baume. A coochima, go sick galego, Gane Pina, go sick da galego, Wariane Pina, go sick da galego, Niane Pina, Ganyan Wuria, don't mugo, a don't charger, Bah Moody Birole, a di dea Moody Biro, dea deon, don't charma. Eddie di dea dea, a di don't charter, a da Pina. Adibina, look in tidy, a dredge on Pudamia Kudo, Pudamia Kudo, say Gudamia Kudo de P. Kudo, a beer, Gonyo Chandadi, Sanza, Kanzabi, Weba the Nanya, ya, Menya Punya, ya, Nebango, San Wen, Nine Day, Dudo Gondi, Pitya, Bazi Gondadi. Gay, I love my beauty, good to the meow, be with Jaya. Alo, cha cha da mia, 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 yura muja ba gondo, da du, da du, da du. Alo, cha cha da mia, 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 yura muja ba gondo, da du, da du, da du. Alo, cha cha da mia, Amya, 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 Yura Muja Bagondo, Dadu, Dadu, Dadu.